ରେ। ଏହି ଜାଗା ମାନକେ ଅଛନ୍ ଜ୍ଞାନୀ ଜନ, ମା ମାନେ ବାପା ମାନେ ବସିକରି ଅଛନ୍। ଆଚ୍ଛା। କିଛି ଜ୍ଞାନ ପଦଟେ ଶୁନଲେ ଆମର କାନ ପବିତ୍ର ଟିକେ ହେବା ବୋଲିକରି, ହଁ, କିଛି ବସିକରି ରହିଛନ୍। ରହିଛନ୍। ତୁମେ ମୋ ଗୁରୁ ଗୋସାଇଁ, ମୋ ସୁରେ ସୁରେ ଯିବୁ। ନାଇଁ ତ, ମୁଇଁ ତୋର ସୁରେ ଖପିନୁ ଛାଡ଼ି ଦେଇଛେ ଯେ। ଆରୁ ମୁଇଁ ମଦନପୁରେ ଯାକେ ନେମି ବୋଲେ ଗଲା ଭଲ୍ ବାଟେ ନେମି। ନାଇଁ ମା। ତୁଇ ମତେ ନି ନେବୁ ହେ ବୁଚୁରୁ କେ, ପଦୁ କେ। ତୁମେ ମୋ ଗୁରୁ ଗୋସାଇଁ, କାଟି ଦିଅ ଗାଇ। ମହାପୁରୁଷ ସଜାନେ ଦେଖ ତ ବସିଛନ୍। ଅଗରବତୀ ଜଲୁଛେ। କେନ୍ତା ଦିଶୁଛନ୍ ଗୋ ମାମୁ। ହଁ, ଚାଟି ଦେବୁ, ଚାଟି ଦେବୁ। ମହାପୁରୁ ଡାହା ଡାହା ଦିଶୁଛନ୍। ଚାଟି ଦେବୁ। ମଦନପୁରେ ଦୁଇ ଭାଇ ଥିଲ ଯେ କେନ୍ତା କରୁଥିଲ ଗୋ ମା, ମୁଇଁ ନି ଜାନି କେ ମଦନପୁର ଥିଲା। ମା। କେନ୍ତା ନାଇଁ ଥମକାବ, ମତେ ଡର ଲାଗ୍ସି। ଖୁବ୍ ଦିନ ଯୁଡ଼ି ହେଲୁ କିନି ଗୋ ମା, କେତେ ବରଷ ହେଲା ଜାଣିଛୁ ତ? ହଏ, ହଏ, ହଏ। 8 ବରଷ ହେଲା। ମାମୁ ଗୋ। 49 ଶୂନ୍ୟ ମାଇ, ସିନ୍ଧୁ ପ୍ରାୟ ଘର ପ୍ରଭୁ ମହିମା ଅଲେଖ। ଏହି ଗ୍ରାମର ମଙ୍ଗଳ ହୋ ମହାବ୍ରହ୍ମ ମହିମା ଅଲେଖ। ତାଙ୍କର ଗ୍ରାମର ମଙ୍ଗଳ ହୋ ମହାବ୍ରହ୍ମ ମହିମା ଅଲେଖ। ଅଲେଖ। ଏହିପରି ଭକ୍ତି ଭାବ ସଦା ସର୍ବଦା ଲାଗିଥାଉ ବ୍ରହ୍ମ ମହିମା ଅଲେଖ। ଏ ମାତାଜୀ ଗୁଟେ କେନୁ ଆଇଲ ମାତାଜୀ? ହେନ୍ତା ନାଇଁ ଗୋ। ମୁଇଁ ଛୁଆ ଦିନୁ ଫେର୍ ଇ ରସ୍ ନେ ଲାଗିଛେଁ ଟଣେ, ବୁଝିଲ କି ନାଇଁ? ତମେ ଯାହା ମୁଇଁ ବି ତ ତାହା। ତ ମହିମା ଧର୍ମ ଟିକେ ନେଇଛେଁ। ଏବେ? ଇ ଜୀବନ ଟିକେ ନେଇ ସୋଚି ଯେ ଜାଗା ଆର୍ ବାର ବାର ହଉଛେ। ନାଇଁ ଗୋ ମା, ମୁଇଁ ଜାନଲି ନା ତୋର କଥା କେ। ଘରେ ଅଲେଖ ମହିମା ବୋଇଲେ ବେଲବୁଲୁ ସାର୍ ଖାଇ ବୋଇଲେ ତ 10 ବଜେ ଦେବେ କି? ହଏ ଗୋ ମା। ହେଥିର୍ ଲାଗି ତୋର ଜୀବନ ଲୁକ୍ ଟୁକୁର, ଲୁକ୍ ଟୁକୁର। ମାମୁ ଗୋ। ହଁ। ହେଲେ ଗୁରୁ ନ କଲେ ଅର୍ଜୁନ କାହିଁ ପାଏମା ସତ୍ୟ ଜ୍ଞାନ? ତବଲା ଜ୍ଞାନ ବଲ। ଏଥା ଗୁରୁ ବିନା ଯେ ପାଠ। କଉଡ଼ି ମୂଲେ ହାଟ। ଦିନ ବଜାର ମାନକେ ଯିମା ଗଧୁଲିଆ। ପଲ୍ଲା ପଲ୍ଲା ମାର ଖାଇବ। ତୁନି ହୁଦା। ବୁଆ, ଆମର ମଦନପୁରେ ଚୁରେ, ସବା ଚୁରେ ଥିଲେ ତମକୁ ନାଇଁ ପିଟି? ଏ ଚଙ୍ଗରୁ ବୁଢ଼ା ବାଲ୍ ଚୁରେ କରି ଆଲୁ ଯେ କେନ୍ତା ସମୟ ଥିଲା ଭିତରେ? ଏଟା ଗୁଟେ ଦିନ। କେନ୍ତା ସେ ମୁଇଁ ଥିଲି ବୋଲି ଆଇଲୁ। ଆଗୋ ମାମୁ। ଓ। ପହେଲା ସଭା ବନ୍ଦାନ ଗୁଟେ କର୍ମା। କର୍ମା। ମହାପ୍ରଭୁଙ୍କ ଧର୍ମପୀଠ ଅଛେ। ଅଛେ। କିଛି ହୁଳାହୁଳି ହରିବୋଲ ଟିକେ ପଢଲେ। ପଢଲେ। କିନ୍ତୁ ଧର୍ମପୀଠଟା କିଛି ଗୁଟେ ଶାନ୍ତି ହେବା। ନାଇଁ ମା। ନାଇଁ ଦିଅର ଗୋ। ଦେବେ। ପୂଜା କରେ ଅଛ। ମୋର ମଦନପୁର, ଏଇଟା ବୁଝଲା କି ଏଇଟା ସବୁଟା ମୋର ବୁଢ଼ା ବୁଢ଼ୀ ସବୁ ଗୋଟେ। ଏ, ମୋର ବୁଢ଼ା ବୁଢ଼ୀ ବଲସି। ସବୁ ଡୋର ଦେଖାବା ମାନେ ପଳାଲେ ନ। ହଁ। ଇଟା ଯେ ମା ମାନେ ଦୁରା ଦୁରା ଅଛନ୍, ମୋର ବାପା ମାନେ ଅଛନ୍, ଇଟା ମୋର ସମ୍ପତ୍ତି। ଏ ହୋ, ବେଲେ ତୁଇ ବୁଢ଼ୀ, ଇଟା ବୁଢ଼ା ମିଲକେ ଆବରିଛୁ। ଇଟା ମଦନପୁର ସମ୍ପତ୍ତି ନାଇଁ ସେ କି? ଇଟା। ହୁଏ। ସେ ଗୌତର 12 ଏକର ଅର୍ଜିଥିଲୁ ଯେ ତ। ହୁଏ ଗୋ ମା। ଟ୍ରାକ୍ଟର ବି ଖୁବ୍ ବା। ଆଗୋ ଏ ସଭାରେ ଯେତେ ଅଛ ବସି, ଆଗୋ କେ ହେବ ମା, କେ ହେବ ମାଉସୀ। ଆଗୋ ଏ ସଭାରେ ଯେତେ ଅଛ ବସି, ଆଗୋ କେ ହେବ ମା, କେ ହେବ ମାଉସୀ। ଆଗୋ କେ ହେବ ନନୀ, କେ ହେବ ବାଇ। ଆଗୋ କେ ହେବ ନନୀ, କେ ହେବ ବାଇ। ଆଗୋ କେ ହେବ ନନୀ, କେ ହେବ ବାଇ। ସମସ୍ତଙ୍କୁ ମୋର ଜୁହାର। ଆଗୋ ଏକୁ ହୁଣ ହୁଣି ଜନାରି ଦେବ। ମାମୁଁ କାଟ ବେଙ୍ଗ ହୋଇ ଜନମ ହେବ। ଆଚ୍ଛା। ସିନ୍ଦୁର ଲାଗିବ ପାଚିଲା ବେଳେ ଗୋ, ପୁତିକୁ ପୁତ୍ର ହେବ। ଏବେ ଶୋଭା ବଢ଼ିବ ଗୁଜୁରି ନାରୀ। ମା ଗୁରୁ ଧାମ ଈଶ୍ୱର। ମା ଗୁରୁ ପରିଚୟ ଶୁଣ ମୋହର। ଆଗ ସବୁରା କବଲି ମୋହର। ସବୁରା କବଲି ଗୁରୁ ମାଗର। ମାମୁଁ କଟୁ ପାଉଡ଼ା ତାଙ୍କର ଘର। ମାମୁଁ ତାଙ୍କର କଟୁ ପାଉଡ଼ା। ମାମୁଁ ତାଙ୍କ ଥାନା ମୁରି ବାହୁଆ। ଦୁନିଆ ଗୋ। ଜିରା ଅଟେ ବଲାଗି। ହେଲେ ମୋର ଗୁରୁ ପରିଚୟ ଗଲା। ଏଛେନ୍ ନିଜରଟା। ହେଲେ ତୁମର ସୁରୁ ବାବୁ ଟିକେ ଧର, ତୁମକୁ କେତେ ହେଲେ କୁଡ଼ ବୁଲିବ। କାଁ କରବୁ ଗୋ ମା, ଭଗବାନ ତ ଦେଇଛେ। ନାରୀ, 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 ନା, ନା, ନାରୀ, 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 ନା, ନା। ଗୁଟେ ଲଗେ ଯାବ ଯେ ଉକୁ ବୁକୁ ହେଇ ଯାଉଛେ, କେନ୍ ଆଡ଼େ ଯିମି? କାଁ କରମି ଗୋ? ମାମୁଁ ଗୋ। ଓ। ନାରୀ, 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 ନା, ନା, ନାରୀ, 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 ନା, ନା। ନାରୀ, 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 ନା, ନା, ଗୋ, ନାରୀ, ନା, ନା। ନାରୀ, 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 ନା, ନା। ନାରୀ, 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 ନା, ନା। ନାରୀ, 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 ନା, ନା। ମୋର, ମଦନପୁରେ ଗୋ ମୋର ଘର। ସତ୍ କହ ଗୋ ମା। ମଦନପୁରେ ଲେଖା ନାଇଁ ନ। କେନେ ଲେଖା ଅଛେ? ଉଡ଼ାର ଲେଖା ଅଛେ। ତୁଇ କାହିଁ ଇଆଡ଼େ ଆଇଲେ ମଦନପୁର ବଲସୁ, ଆର୍ ଆମର ଆଡ଼େ ଗଲେ ହୁଡ଼ାର ବଲସୁ ଗୋ? ବର୍ତ୍ତମାନ ରହୁଛେ ଗୋ ଏଟା। ହଁ, ନାଇଁ ଗୋ, ତୋର ସବୁ ଖେଲଲା ନ। ହଏ। ପଞ୍ଚାୟତ ବି ତ ଉଡ଼ାର ହେଇଛେ। ନା କହିଦେ ଗୁଟେ ମଦନ। ଏତେ ଘର ଯାଏଁ ଗଲେ ଗଲା। ହଁ। ନିଜର ବାଁସ ପତ୍, ନିଜର ଡିହି ବାଡ଼ି କି କିଛି ନାଇଁ ଛାଡ଼େ। ତୋର ଆଧାର କାର୍ଡ ନାଇଁ ନ ଗୋ? ହେନ୍ତା ନାଇଁ ଥିବା, ଆମେ ଦୁଇ ଜାଗାରେ ଚଉଲ ପଉଛେ ଜାଣିଛୁ କେଁ? କାଟି ଦେମି। ନା କହିଦେ ଗୁଟେ ମନ, ହାତର ବଲି ନା ମନ, ସେ ମନ, ମନ, ମଦନପୁରେ ଗୋ ମୋର ଘର, ଗୋ ମାମୁଁ ମୋର, ନା ପୁରନେ ମୋର ଘର, ଗୋ ମାମୁଁ ମୋର, ଭାସ୍କର ବଲି ନା ମୋର। ଜୁନାଟା କିନି ଗୋ। ଆଗରୁ ବାହିଥିଲେ କେନ୍ ଠାନେ ଗୋ? କେନେ? ସିନା ମଦନପୁରେ। ସତେ ଗୋ। ରବୀନ୍ଦ୍ର, ଭାସ୍କର, ଶମ୍ଭୁ ଆର୍ ମିନିକେତନ। ଏଟା ଆଘର ବାହିଲାଟା ନୁହେଁ। ହଏ, ହଏ। ମାମୁଁ ଗୋ! କହନ୍ତି ଯଶୋଦା ନନ୍ଦନ ଜୀବଟି ନାହିଁଟି ବନ୍ଧନ। ବନ୍ଧନ। ମଣିଷରେ ଜୀବରେ କିନ୍ତୁ ମହାପୁରୁଷ ଜନ୍ମ କରିଦେଇଛନ୍। କରିଛନ୍। ଗୁଟେ ଥର ତତେ ଜନ୍ମ କରିଦେଇଛନ୍।